ሰኒ ውዕላም ሓይሳም ሙተቀብላትና ምንድል እንደትሌና ለእግል ዮም ድሉይ ለህለ አኽባር እግል ንቀድም እግልኩም ቱ። ሰልፍ ላቱ ሐብረ ብና። ርኢስ ኢሳያስ አፈወርቂ አተላላይ ናይላ እብ መናሰበት ሐዳስ ሰነት 2018 ዲበ ሐልፈት ሰንበት ዐባይ 24 የናይር ምስል ዔማታት አኽባር ቀበት ዐድ ለወደያ መቃበለት እት ሓድር ቴልል መንጠቀትና ፈጅር 20 የናይር ሰዓት 8 አምሱይ ዲብ ምህም ቀድያት ቀበት ዐድ መቃበለት እግል ሊደ ክምሰልቱ ነሐብር። ከገድም ሓይሳም ሙተቀብላትና ቀደምና ዲበ አኽባርና ነአቴ አርእስ አኽባር እግል ንቀድም እግልኩም። በዓል ጥምቀት ዮም ዲብ ኩሉ ወጠን ተዐየደ። እግል ውቁላም ሰብ መቅደረት ሐርስ ትራቀቦት ባልዒን ወዐብዮት ፋርያት መትፋቀድ ቀደመ። መሕበር ምስኩናም ሐርብ ለተህብ ሰልፈት እግል ተአተላሌ ክምሰልቱ ሸርሐ። እትሓድ አውሮጳ ሰርቢያ ወሞንቴኔግሮ ትከበተ። ፈርያት ፔትሮል መዲነት ክርኩክ እግል ትዕቤ ሸሪከት ብሪጣንያ ፈረመት። ስካን ጀዚረት ኢካናዋ ጃፓን ሀለዮት ዐሳክር አሜሪካ ትቃወመው። ከገድም ሓይሳም ሙተቀብላትና አዜ ዲብ ተፋሲል አኽባር እግል ንእቴ። በዓል ጥምቀት ዮም 19 የናይር ዲብ ኩሉ ወጠን እብ ነያረት ተዐየደ። እት መዲነት አስመራ ተገበት አላፍ ሙእምኒን ለሻረከው እተ ዓደት፣ ምሴት ቀዳሚት ታቦታት ምን ኩሉ አብያት ክስታን እብ ሙእምኒን እንደ ተለ ዲብ ማይ ጥምቀት ልትመየት ሀለ። እብ ማርሒት እሚን ዓም ቅዱስ ሲኖዶስ ብፁዕ አቡነ ሉቃስ ወዓዝ ወመሓደራት ተህየበ። መሪጌታ ስምዖን በየነ ተእሪክ በዓል ጥምቀት ለከስስ ሸሬሕ ሐቆ አስመዐው፣ ለእብ እስትሽሃድ ቃል ወጠን ለሰለመውነ ሹሀዳ ጀነት እግል ለሀቦም፣ ለሐመው ሽፋ እግል ልክረቶም፣ ወዲብ ሐዘን ወመሻክል ለህለው ህዬ ሰላም ወውፋቅ እግል ለሀቦም ተምነው። እብ ሜርሒት ብፁዕ አቡነ ሉቃስ ወብፁዓን ጳጳሳት በዓል ጥምቀት እንደ ትባረከ፣ ዲብ ሸዐብ ሐቆ ናዘፋ ምና፣ ብፁዕ አቡነ ሉቃስ እተ አስመዐወ ከሊመት፣ ኩሉ መዋጥን እግል ደሐን ወዐማር ወጠኑ እግል ልክደም ወዲብ ዲኑ እንደ ሰብተ ሰላም እግል ልድዔ መክረው። ደንጎበ ቡራኬ ክምሰል ተህየበ፣ ታቦታት እብ ሙእምኒን እንደ ተለ ዲብ አካን አካኑ አቅበለ። እተ ዓደት መቅርሓይ ሽቅል እዳረት ተቅሊም ምግብ አሰይድ ዘርኢት ተወልደብርሃን ወብዕዳም ሰብ ሰልጠት ሕኩመት ወዐዙመት ለገብአት እግሎም ሓድራም ዐለው። ውቁላም ሰብ መቅደረት ሐርስ ዲብ ዳፍዖት ወራቀቦት ባልዒን ወሕማማት እንደ ረከዘው፣ እተይ ሐርስ እግል ልዕቤ እበ ትደቀበት እግል ልክደሞ ወዚር ሐርስ አሰይድ አረፋይነ በርሀ አትፋቀደ። እት ዮም 16 የናይር እት ሐልሐለ ተገብአ ተቅይም ሽቅል መርከዝ ብሑስ ሐርስ ሐልሐለ ዲብ አስመዐያ ከሊመት ወዚር አረፋይነ፣ እተ ሐልፈት ሰነት ለዐለ ሕዳን ዝላም ባርኖስ ቀይም ለብእቶም ባልዒን ዲብ እተይ ሐርስ እዴ ክምሰል ወደው እንደ ሐበረ፣ ዲብ አህምየት መዓውነት ውቁላም ሰብ መቅደረት ሐርስ ወሐረስቶት እንደ ረከዘ ህድገ። እብ አሳስ ለትቀደመ ተቅሪር እት ድባርበ፣ እት ሐረስቶት እንደ ትወዘዐት ትበዝሕ ለህሌት ሐ ሐሊብ ምን ዐዲ ገዳ ወታኺታ ዲብ ምዴርያት ሰንዓፈ ሰገነይቲ ለተዐዳ ጅንስ አባግዕ ሕሩይ ለለትሐዜ መታብዐት እት ገብእ እግሉ ፍገሪት ሰኔት ትትረከብ ምኑ ክምሰል ህሌት ሸርሐ። እለ ትፈናተ መራክዝ ለትዘረአ እክል እብ ሰበብ ሕዳን ዝላም ፍገሪት ሰኔት ክምሰል ኢትረከበት ምኑ እንደ ሐበረ ለተቅሪር፣ እት ቅርጡጥ፣ ዘርእ ዜድ ወፈዋክህ ላኪን ለለትናይት አሽቃል በሐስ ክምሰል ገብአ ወእተይ ክምሰል ትረከበ ምኑ አፍሀመ። እተ ሐልፈ ሰነት ዲብ ባካት መራክዝ ሐርስ ለህለው ሐድ 300 ሐረስቶት ወሰብ መቅደረት ሐርስ ዲብ ዐማር ዕጨይ ተመር፣ አፍርየት ማሼላ ብልቱብ፣ ሐርስ ረይ ወዲብ ዳፍዖት እት ዘርእ ሽንራይ ለልትርኤ ሀረሞ ለረከዘ ተእሂል ክምሰል ተሀየበ፣ 2000 ምን ካርጅ ለመጽአ ሸትል ተመር ዲብ ደረጀት ዐቦት እንደ ባጽሐ፣ ዲብ ሐረስቶት አቅሊም ቅብለት በሐር ቀያሕ ወግብለት በሐር ቀያሕ እተ ክምሰልሁመ ኩልየት ሐርስ ሐመልማሎ ክምሰል ትዋዘዐት ሸርሐ። እት ሐልሐለ ባካት ድባርባ ለህለ መርከዝ ብሑስ ሐርስ ዲብ መራክዝ ሐልሐለ፣ ሻምበቆ፣ ሽዕብ ጋሕቴላይ፣ ሐጋት፣ አፍደዩ ወአስመረ አሽቃል በሐስ ወአትባዝሖት ለትፈናተ ዘርእ ወንዋይ ወዴ። መሕበር ምስኩናም ሐርብ ምሔርበት ኤረትርያ ዲብ ዮም 18 የናይር እት አስመረ እተ ወደዩ ተቅይም በራምጃት 2017 ወህድግ ዲብ ስታት በራምጃት 2018 እግል አንፋር ለልትሀየብ ሰልፈት እበ ትወቀለት እግል ተአተላለ ክምሰልቱ ሸርሐ። እተ ትቀደመ ተቅሪር፣ መካስብ ወመጋድዐት ናይላ ልሸቀ እባ ለጸንሐ ሰልፈት እት አፊሖት ወደቀቦት መትነዛም ወለሳድፍ ተሐድያት ክዳማት ዓፍየት እብልሃ እግል አንፋር ወአህምየተ ወደቀቦት አሽቃል ሐብሬ ወፍገሪቱ ትቀየመ። ናይብ ርኢስ መሕበር አሰይድ ፍስሃየ ተስፋሚካኤል እተ አስመዐ ከሊመት፣ ለሀደፍ ለልትሰርገል በራምጃት እብ መጆብ አድምዖቱ ወመጋድዕቱ እንደ ትቀየመ፣ ለልትኤተን በራምጃት እበ ሔሰ መትነዘም አርዛቅ እግል ልትሰርገል መዓወነት እግል ተህለ ክምሰል ተአፈሀመ። እተ ተቅይም እብ አንፋር ለልትርኤ እብ ዋጅብ እት ወክድከ ሰልፈትከ ኢፈዲ ሰበት ሀለ፣ ለናይ ሰልፈት አብካት ዲብ እንደ ደረሰ መዓል እንደ ወዕለ እብ ዋጅብ እግል ልትነፍዖ በ፣ ለሰልፈት ደዋሪ ሰበት ተ፣ ዕዳዮም እት ወክዶም እግል ልድፍዖ እብ ሙሽተሪከት ፊነት ቀደመት። እት ካቲማለ እጅትማዕ ዲብ ብሩር ለህለው ለትበጽሕ ሰልፈት እግል ተአተላሌ፣ ክዳማት ዓፍየት እግል ልፍያሕ፣ መርከዝ ጀምናዝዩም እግል ምስኩናም እግል ልትከሰት፣ ሐዲስ መርከዝ ሐብሬ ዲብ አቃሊም እግል ልግባእ ወበራምጃት ነዘሞት እግል ልፍያሕ ወብዕድ ምነ በራምጃት ናይ 2018 ክምሰልቱ ትሸርሐ። ስካን በዳ ምዴርየት ገልዓሎ ምንዲ ትከምከመው ምን ቅሩብ መትነፍዐት ክዳማት እጅትማዕየት እግል ልግብኦ ክምሰል ቀድረው ሸርሐው። ህቶም እግል ኤሪና እተሀበው ሐብሬ፣ እተ እዳረት ደዋይሕ እስክ ካልአይት ደረጀት ለበጽሕ ክዳማት ተዕሊም፣ ዕያደት ወመሽሩዕ ማይ ክምሰል ዳለ እሎም፣ ፍንጡር ለዐላ ሸዐብ ህዬ እግል ልትከምከም ክም ትናየተ ሐበረው። ክዳማት ማይ ዝያድ ክሉ ጾረ አንሳት ክምሰል አቅለላ እንደ ሐበረው ለርእዮም ለሀበው፣ እብ በርናምጅ ምህሮ እግል ዐባይ ቆየት እግል ለአብድያ በክት ክምሰል ረክበያ አፍሀመው። ክዳማት ዓፍየት እግል ልትጠወር እበ ትነሰአት ምስዳር ሐዲስ መብና እግል ልሸቄ ክምሰል አንበተ ወኪል ኤሪና ሐበረ። እዳረት ደዋይሕ በዳ ዝያድ 11 እልፍ ስካን ለባ ሐቲ ምን እዳረት ደዋይሕ ምዴርየት ገልዓሎ ትገብእ፣ ደገጊት ኢረምሌ፣ ቦለሊ፣ ልዔን በዳ ወሲሞቲ ትከምክም። እት አቅሊም ግብለት ምዴርየት ሰገነይቲ ወዐዲ ቀይሕ 142 ሸባባት ተዋብ ደወርህ ወንህብ እተ ክምሰልሁመ አወላይ ራድኢት ወስስዒት ደርሰው። ለመደት ክልኤ ወርሕ እብ ፍዕል ወነዘር ለደርሰው ሸባባት ምዩሎም ወእግል አድምዖቱ ለቀድሮ መጃላት ክምሰል ደርሰው ወካይል ኤሬና ሐበረው። እተ ዐደት ለመድሐራት መስኡል መሕበር ወጠን ሸባባት ወደረሰ ኤረትርያ አቅሊም ግብለት ሻብ ግርማይ ገብሩ እተ አስመዐ ከሊመት፣ መቅደረት ሸባባት እግል ትጠወር መሕበር ምስለ ትፈናተያ መአሰሳት ሕኩመት ወሰብ ሽርከት ዐማር እንደ ተዓወነ ከድም ክም ሀለ፣ ለትፈናተ ድዋራት ልትነዘም ለህለ ተእሂል ክፋሉ ናዩ ክምሰልቱ አፍሀመ። ለሸባባት እበ ደርሰው መጃላት ዲብ ሽቅል ልትፈረሮ ዶል ለሐዙመ ናይ ሰልፈት በክት ክሱት እሎም ክምሰል ሀለ ሻብ ግርማይ እብ ተውሳክ ሐበረ። ከገድም ሓይሳም ሙተቅብለትና ለእስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እንዐዴኩም። እትሓድ አውሮጳ፣ ሰርቢያ ወሞንቴኔግሮ ዕድውየት እግል ለሀበን ቀረረ። ለድወል ለለትሐዜ ሽሩጣት ክምሰል አትመመያ እንደ ሐበረ፣ ለእትሓድ እስክ ሰነት 2025 እተ ህለ ወክድ እተ እትሓድ እግል ልትአያ ክምሰልቱ ዲብ ዮም 18 የናይር አትአመረ። አንፋር ድወል ባልካን ላተን አልባንያ፣ ቦዝንያ ወመቀዶንያመ ዲበ እትሓድ እግል ልእተያ ክምሰልቱ ተሐበረ ከህላ። ለድወል ምስለ እትሓድ እግል ልግበአ ለቀደማይሁ ጠለብ ቀደም እግል ልሰርገል ክምሰል ዐለት እሉ፣ ምናተ ክም መሻክል እቅትሳድ፣ ዐመልየት ፈጊር ብሪጣንያ ወብዕድ ቀድያት ክምሰል አትአደገዩ ሰብ ሰልጠት እትሓድ አውሮጳ ሸርሖ። እሊ ክነ ዲብ እንቱ፣ ነፈርለ እትሓድ እግል ትግበእ ቀደም 50 ሰነት ጠለብ ለቀደመት ትርክ፣ ምስለ ዕድውየት እግል ልትሀየበን ለትሸረሐ ድወል ክምሰል ኢትሰሜት ተአመረ። ትርክ ቀዋኒን እትሓድ አውሮጳ ክምሰል ኢአትመመት ሀይአት ለእትሓድ ሸርሖ። ሕኩመት ዒራቅ ቅያስ ፈርያት ብትሮል ናይላ ምን ዳዕሽ ለተሐረረት መዲነት ኪርኩክ እግል ተዓቤ ዲብ ዮም 18 የናይር ምስል ናይ ብሪጣንያ ሸሪከት ቢፒ እትፋቅየት ፈረመት። ተፋሲል ለእትፋቅየት እስክ እለ ምንመ ኢትሸርሐ፣ ሕኩመት ዒራቅ አምዕላይ ፈርያት ብትሮል መዲነት ዲብ 750,000 በርሚል እግል ትዋቅሉ ስተት ባ። ቅያስ ፈርያት ብትሮል መዲነት ኪርኩክ ብዝያድ ሰር ናቅስ ክምሰል ጸንሐ እንደ ሐበረት ለሕኩመት ክም በዲሩ እግል ትብለሱ ክምሰል ከድም ሸርሕ ጸንሐት። እተ መዲነት ምን ልውሕድ 9 ቢልዮን በርሚል በትሮል ክዙን ክም ሀላ ሰብ መቅደረት ሸርሖ። ሐድ ሰለስ ሰነት ዲብ ሐን ዳዕሽ ለጸንሐት መዲነት ኪርኩክ እት ወርሕ ኦክቶበር 2017 ሐን ሕኩመት ዒራቅ ክምሰል አትየት ተቃሪር ለሐብር። ስካን ጀዚረት ኦኪናዋ ጃፓን ሀለዮት ዴሽ አሜሪካ ዲብ አርዶም ለልትቃወም አሴራር ሰላም ዲብ ዮም 19 የናይር ወደው። ሕኩመት አሜሪካ ዲብ ግብለትለ ጀዚረት መዐስከር ሐዲስ ተአስስ ክም ህሌት ተቃሪር ዲብ ለሐብሮ መሴረት ለብና እግል ልብጠር ትላከው። ምናተ ሕኩመት ጃፓን ለመዐስከር እግል ልትበደል ዲኢኮን እግል ልግዓዝ ክምሰል ኢኮን ሕብርት ክምሰል ዐለት ልትሀደግ። ጀዚረት ኦኪናዋ እሱስ ለሀለ መዐስከር ዴሽ አሜሪካ ሰበብ ክስሐ ጋብእ ክም ሀላ ሙተቅብለት ዲብ ሸርሖ ለዴሽ እብ ጀራይም ወቃጭፍ ልትሸኬ ክምሰል ጸንሐ ለሐብሮ። አምሪካ ጃፓን እት ፍረቶም ለህሌት ዝያድ 100,000 ዐሳክር ለሰሮም እታ ጀዚረት ክምሰል ህለው ልትሸረሕ። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ዲብ እሊ ታም ሀለ፣ አዜ ዲብ በርናምጅ ቴራብ እግል ነሓልፈኩም ቱ።